መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ ዲብ ቀድም እግል እለ ሳዐት እለ ዱሉይ ለሀላ አክባር ቀበት ዐድ ወካርጅ እግል እቀድመኩም ቱ። ዲብ አቅሊም ጋሽ በርከ ህድግ ዐማር ገብአ። አቅሊም ዐንሰበ ተቅይም መህረጃን ሰነት 2019 ሰርገላ። ዲብ እንዳ ገርጊስ ዘርእ ማሼላ ወጂብ ጀረበ። ናይጄርያ ወግብለት አፍሪቅያ መሻክል ነዓር ሳድፈን። ኢራን መንዕ አሜሪካ ሐዲስ ነክር። አሜሪካ ወቻይና ቀድየት ትጃረት እበ ለከስስ ሀድገያ። ዲብ ኩሉ ድዋራት ልትሰርገል ለጸንሐ በራምጃት ዐማር ሰኒ እግል ልሄርር መዓወነት እግል ትደቀብ ሓክም እቅሊም ጋሽ በርከ አሰይድ አብርሃ ገርዘ ትላካ። ዲብ ዮም 5 ሰብተምበር ዲብ እቅሊም ምስል ለሸቁ መስኡሊን መአሰሳት ሕኩመት ወጀብሀት አንፋር መጅልስ መሓብር ዲበ ለወደዩ ህድግ አሰይድ አብርሃ ናይ እቅትሳድ ወእጅትማዕየት ወዓዳት አርዛቅ ለአቅሊም ዲብ ሕሳብ እንደ አተ፣ ሕኩመት ክሰት ረአስማል ዐባይ ትገብእ ክምሰል ጸንሐት እንደ ሐበረ፣ እግል አድምዖት ለበራምጅ ሸዐብ ሸቃለ ወደረሰ እበ ትወጠ እግሎም ወክድ ዲበ ለትነዘመ መሻረከቶም እግል ለአዚዶ ትፋና። ለሰርገለ በራምጅ ዐማር አግደ ሀደፉ ዲብ መናበረት ሸዐብ ተቅይር እግል ለምጸእ ቱ ለቤለ አሰይድ አብርሃ፣ ምስል ለህሌት ፈርሀት ጀው ወሰሕበቦት ሰቦት ዲብ ወራታት ገማል ወሕፍዘት ማይ ወትርበት እበ ለትወቀለት ወለዐበ መትሐሳር ክምሰል ልትሀየብ ሐበረ። መአሰሳት ከደማት እጅትማዕየት እበ መትመዳድ ወለላይባወ ከደማት እግል ልትጠወር ምስል ለከስሶም ጀሃት ህድግ ዲብ ገብእ ሐል እግል ልርከብ እግል ልትከደም ክምሰልቱ ሐቆለ አብርሃም፣ ዲብ ሽቁል ለሀላ ወለበጥረ መሻርዕ እግል ልትመም ምስል በራምጃት መዳፍዐት ወዐማር እቅሊም እበ ለትገይስ ገበይ እግል ለአተላሌ ክምሰልቱ ሐበረ። እዳረት እቅሊም ዐንሰበ መሻረከት ዲብ መህረጃን ሰነት 2019 እግል ትቀይም ዲብ ዮም 9 ሰብተምበር፣ ዐፍወን፣ ዲብ ዮም 4 ሰብተምበር እተ ለወዴቱ ህድግ፣ ዓዳት ወጠን እግል ልትጠወር ወአሳር እግል ለሐሶሴ እግል ልትከደም ብግስት ክምሰል ህሌት ሸርሐት። ዲብ ሓክም እቅሊም ዐንሰበ አሰይድ ዐሊ መሕሙድ፣ ልጃን ዓዳት፣ አብያት፣ ዕፌ፣ በህል ወብዕድ ልጃን ለሻረከው እቱ ህድግ፣ ክለን ልጃን ዲባ ምን ዮም 16 አስክ 22 ኦጎስት ዲብ ሐረት ኤክስፖ ዲበ ለትቀደመ ዕፌ እብ ሰነት ለዐላ እግለን መካስብ ወድዕፍ ተቃሪር ቀደመያ። ሕዳን ወክድ ዲብ አዳለዮት ሜዛንየት ተሐዲ ናይ ኩለን ልጃን ክምሰል ዐለ ዲበ ለትቀደመ ተቅሪር በርህ ዲብ ሀላ፣ ሰዋልፍ ሙጅተማዕት አጅያል እግል ለትዐዴ ወልስበቅ ጅህድ ወድራሳት እግል ልግበእ ልጃን አትፋቀደያ። ሙዲር ዓም ፈርዕ ወርያደት እቅሊም ዐንሰበ አሰይድ ስራጅ ሐጂ ዲበ አስመዐ ከሊመት፣ እቅሊም ዐንሰበ ዲብ ናይ ዮም ዓመት መህረጃን ለቀደመዩ ጽበጥ ምነ ናይ ሰነት 2018 ዝያድ ልትከደም እቱ ወሓጃት ፍንቱይ ለከምክም ዐለ፣ ክምሰል ዐለ እንደ ሸርሐ፣ ዲበ መጽእ ወክድ ዝያድ ወክድ እንደ ተሀየበዩ እበ ለትወቀለት እግል ልትከደም እቱ ክምሰል ቱ ሐበረ። ሙሽተርከት እበ ጀሀቶም ለልትቀደም ጽበጥ እግል ልትረዘቅ ወመጃገረቱ እግል ተዕቤ፣ ሙዴርያት ምን ቀዳመን መቅደረተን እግል ለአፍግራ ወእግል ፈርጋ፣ ዲብ ሐረት ኤክስፖ እብ ወካለት ለትሸቀ አብያት ቀውምያት ምን በዲሩ እግል ልትፈተሽ ወለለትሐዘ አትሳናይ እግል ልግበእ ቱ ለልብል ለልትረከብ ሓጃት ሐዲስ የኒ፣ አህዳፍለ መህረጃን እግል ልግበእ፣ ምን ሸዐብ ለትጀመዐ አሳር ወዐፍሽ ዲብ ወክዱ እት ሰብኡ እግል ለአቅብል፣ ፈን ዓዳት ወበህል እግል ልትሀየብ፣ ናይ መዳሊት ወክድ እግል ሊሪም፣ ሜዛንየት ወአላት ሄኒ አግዳ እግል ልዳሌ ለልብል አራእ ወፊናታት ቀደመው። ሓክም እቅሊም ዐንሰበ አሰይድ ዐሊ መሕሙድ ዲበ አስመዐያ ናይ ካቲመ ከሊመት፣ ሽቁል እብ ናይ ሐተ ሰነት ሰበት ኢልትቀየም፣ ዲበ መጽእ ወክድ ወዝያድ እግል ልትሀደግ እቱ፣ እዳረት እቅሊም ሄኒ እበ ለተአስትህል ጻብጠቱ ክምሰል ህሌት አከደ። ኤርትርይን ስካን ጅምሁርየት ግብለት ሱዳን፣ ሄለል ሰብተምበር ዝክረት 58 ሰነት መትአንባት ግድለ ስላሕ ሸዐብ ኤርትርያ፣ መድሐራት ሐዲስ መብነ ሰፋረት ኤርትርያ እበ ለከምክም በራምጃት ዲብ ጁባ እብ ንያረት ዐየደው። ዲብ ዐይድ ሀይአት ውዛረት ካርጅየት ጅምሁርየት ግብለት ሱዳን፣ ናይብ ሓክም መዲነት ጁባ ወብዕዳም ሰብ መዝ እተ ክምሰልሁመ ዲፕሎማሲይን ወብዝሓም ኤርትርይን ሹሩካም ዐለው። ለእግል ልስነ ሐድ ሰብዕ ወርሕ ለነስአ መብና፣ ሰፊር ኤረትርያ ዲብ ጅምሁርየት ግብለት ሱዳን አሰይድ ዮሃንስ ተክለሚካኤል ወናይብ ወዚር ካርጅየት ግብለት ሱዳን ሚስተር ዴንግ ዳው ዴንግ ለአበብስ ቆምየት ኤረትርያ ለሸርሕ ለበብስ እባ ለለብሰው ምዋጥኒን እንዴ ተለው ደሐረው። ሰፊር ዮሃንስ እተ ለአስመዐ ከሊመት፣ እለ ረክባመ ለህሌና ሰላም ወስያደተ ለተአከደት ኤረትርያ ህያብ ሄላል ሰብተምበር ክምሰልተ እንዴ ሐበረ፣ እብ ዐማር ወእቅትሳድ እግል ንጠውራ ገለድ ለእንበይ እተ ዐለት ክምሰልተ ሸርሐ። ለመብነ ሐዲስ ሰፋረት ምልክየቱ፣ መትነፈዖቱ ወእዳረት ናይ መዕያ ዲብ ገብእ ኩሉ መትነዛም ወመሕበር እንዴ አትከምከመ፣ ጃልየት እብ እቅትሳድ ርሓ እግል ተቅደር፣ መትነዛም ወጠን እግል ልትደቀብ፣ ተጃርብ ለልትባደሎ ወታሪክ ለወርሶ እቡ ወራታት ለልትሰርገል እቱ፣ መብና ስሙድ ወተሐዲ ክምሰልቱ እንዴ ሐበረ ሰፊር ዮሃንስ ዲብ አስነዮቱ ለሻረከው ጀሃት ሸሃደት ሀባ። ናይብ ወዚር ካርጅየት ግብለት ሱዳን ሚስተር ዴን ዳው ዴንግ እብ ጀሀቱ፣ ሸዑብ ግብለት ሱዳን ወኤረትርያ እብ ሕድ ለመስል ናይ ግድለ ተጃርብ ለሐልፈው ሰበት ቶም፣ ብዝሕ ሕድ ለለአመስሎም ክምሰል ሀለ እንዴ ሸርሐ፣ ኤረትርይን ረአስ ማሎም ዲብ ግብለት ሱዳን እግል ለአትፈሮ እንዴ ሐረው ተዕቦት ወዱ ለህለው ዶር፣ ዲብ ታሪክ ግብለት ሱዳን ዲማ እብ ራትዐት ለልትሰመ ወለለአሸንን መባደረት ክምሰልቱ አብርሃ። እተ መናሰበት ወኪል ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ወናይብ ሙዲር መዲነት ጁባ ሚስተር ቲክ ቲክ ሙዴርየት ናይ ተእይዶም ከሊማት አስመዐው። ካልእ ዒድ እብ በራምጃት ዓዳት ጋምል ዐላ። ዲብ እንዳ ገርጊስ ሙዴርየት ዐዲ ኳላ ለትጀረባ እብ ሰዕረ ለልትሰመ ጅንስ ማሼላ ዲብ ደረጀት ሰኔት ክምሰል በጽሐት ሐበራ። ዲብ ፈርዕ ሐርስ ሙዴርየት ዐዲ ኳላ በዐል መቅደረት ዐማር ብቅል ሻብ ኪዳነ ለአኬ ዲብ ሀበዩ ሐብረ ለዘርእ ማሼለ ወጂብ ቀደም እላ እበ ለገብአት ጀርቤ ዲብ ቀላቅል ምውዳቅ ጸሓይ ብዝሐ ማይ ወየባስ እንደ ከህለ ፍገሪት ሰኔት እግል ትትረከብ ምኑ ክምሰል ቀድር እንደ ሐበረ፣ እግል ሐረስቶት ናይላ ደዋይሕ ክምሰል ተሀየባ ሸርሐ። ፍገሪቱ ህዬ ክምሰል ረአው ለሸርሖ ሐረስቶት ክምሰል ተሀየባ ወአስክ እለ ፍገሪት ክምሰል ሀባ ሸርሐ። እሊ ጅንስ ማሼላ እግል 387 ሐረስታይ ክምሰል ተሀየበ እንደ ሐበረ፣ ምን ሐርስ አስክ እለ ባጽሐ ለህለ ደረጀት እብ ዋጅብ መታብዐት ሰበት ገብእ እግሉ ህሌት፣ እተ ሰኒ ደረጀት ክምሰል ልትረከብ ተሐበረ። ዮም ዓመት ዲብ ሙዴርየት ዐዲ ኳላ ዲብ እንዳ ገርጊስ ወድዋራ ሄኒ እብ ፍንቲት ዘልም ለህሌት መትመዳድ ሰኒ ለባ ዝላም ለዘርእ እክል ቅርጡጥ ዲብ ደረጀት ወሊድ ባጽሕ ክምሰል ሀላ ለረከብና ሐብሬ ተአፍሀም። ደረሰ ሙዲርየት ባጽዕ ዲብ እምትሓናት ሸሃደት ሳምናይ ፈስል ካልኣይት ደረጀት ለተአትናይት ፍገሪት ክምሰል ሰጀለው፣ ሄራር ተዕሊም ዲበ ሙዲርየት እግል ልትቀየም ዲብ ዮም 5 ሰብተምበር ዲበ ለገብአ እጅትማዕ ተሐበረ። መስኡል መክተብ ተዕሊም እተ ሙዲርየት ኡስታዝ እስማዒል ሳልሕ እተ ለቀደመዩ ተቅሪር፣ ዲብ ሰነት ድራሰት 2018 ወ19 መሻረከት ደረሰ ዲብ አወላይት፣ ምግባይት ወካልኣይት ደረጀት ምስል ለቀደመ ለዐለት ሰነት ዲብ ልትርኤ ዐቦት ክምሰል ትሰጀለ፣ እሊ ላኪን እግል ለአትፋግዕ ክምሰል አለቡ ሸርሐ። ፍገሪት እምትሓን ሳምናይ ፈስል ወ12 ፈስል እብ መጆብ ለሐልፈት ሰነት ዲብ ልትርኤ ሰኒ ክምሰልቱ፣ ዲበ ትትሐዘ ደረጀት እግል ልብጸሕ ላኪን ጅህድ ክምሰል ለአትሐዘ፣ ሰበት እለ ዕላቀት ሱላስየት ናይ ሙደርሲን፣ ዋልዴን ወደረሰ እግል ቲዚድ ክምሰል ወጅብ ትሸርሐ። ሙሽተርከት ዲበ ለትቀደመ ተቅሪር ሐቆለ ወደው ህድግ በቃዐት ደረሰ ዲብ ተዕሊም እግል ትትደቀብ ለገብእ ጅህድ መዓወነት ወአተላላይ እግል ለሀለ እግሉ፣ እግል ሙደርሲን ለልትሀየብ ተእሂል እግል ልትደቀብ፣ መሻረከት ዋልዴን ዲብ መጃል ተዕሊም እግል ትዕቤ፣ አትፋዝዖት እግል ልግበእ፣ በራምጃት ምህሮ እግል ዐባይ እብ ገበይ ንዝመት ለለአተላለ እበ ገበይ እግል ትትባሰር ለልብል ወብዕድ ረአይ ቀደመው። መስኡል ፈርዕ ውዛረት ተዕሊም ዲበ እቅሊም ኡስታዝ ረሺድ መሐመድ ዑስማን እብ ጀህቱ፣ ስጅልት ለህሌት ፍገሪት ለተአትናይት ምንመ ትገብእ፣ እግል ተአትፋግዕ ሰበት ኢወጅብ፣ ዲበ ልትሐዘ ሀደፍ እግል ንብጸሕ፣ እብ ኩሎም ጀሃት እግል ልትከደም ተሐሰበ። ሙዲር መዲነት ባጽዕ አሰይድ ሀይሌ አስፋሄኒ፣ እግል ዐቦት ሄራር ተዕሊም ዲበ ልትሰርገል ለሀላ ጅህድ ሕበር እዳረት መዲነት ክምሰል ዲመ ሰዳይት ክምሰል ተአተላሌ አከደ። ዲበ ሙዲርየት ባጽዕ ምን ረውደት አስክ ካልኣይት ደረጀት ለለአደርሰ 17 መድረሰት ወክልኤ ናይ አምሱይ ስስ መርከዝ ምህሮ እግል ዐባይ ሀላ። ሐይሳም መተቅብለትና ዲብ አክባር ካርጅ እግል ንትዓዴ። እት ለትፈናተ መዳይን ናይጄርያ ዲብ ሀለ መአሰሳት ትጃረት ጅምሁርየት ግብለት አፍሪቅያ ናይ ዘማተ ወነድ ምስዳር ክምሰል ትነሰአት ዔማታት አክባር ሐበረያ። ለምስዳር በሊስለ ዲብ መዳይን ጆሃንስበርግ፣ ፕሪቶርያ ዲብ ሀለ መአሰሳት ትጃረት ናይጄርያ ለብእቶም ላጅኢን ለገብእ እሊ ለመስል መዋዲት ክምሰልቱ ለአባካት ምን ቅሩብ ለደሉ መተቅብለት ለሐብሮ። እበ ዲብ ጅምሁርየት ግብለት አፍሪቅያ ለጀሬት እቢ ላጅኢን ለአትበገሰት ዘማተ ወደማር ለትጸበጠው ብዝሓም ውላድ ናይጄርያ እብ ፍንቲት ዲብ መዳይን ሌጎስ ወአቡጃ ለሀላ ብዙሕ መአሰሳት ለዐድ ክምሰል ወረው ልትሀደግ ሀላ። ለሐደስ ለሰቀት ግብለት አፍሪቅያ ዲብ ናይጄርያ ለህሌት ሰፋረታ ናይ ደብእ ምስዳር እንደ ነስአው ሸቃላ ናይለ ሰፋረት ክምሰል በልሰቶም ተአመረ። ለዐድ ለሰፋረት ለአትሐዘ እተ ቴለቱ ወክድ እግል ትፍቱሐ ክምሰልቱ ሕብርት ህሌት። ዲባ ክልኤ ለደውለት ለጀራ ነዓር ለሰቀት ሕኩመት ናይጄርያ እብ ጃታ ሰፊር ጅምሁርየት ግብለት አፍሪቅያ ዲብ በዐድ እንደ ትላኬት ክምሰል ሀድገት ምስሉ እሙር ሀላ። እሊ ክእነ ዲብ እንቱ ናይጄርያ እብ ሰበብ ለክሉቅ ለሀላ ቴለል ምን ዮም 4 እስክ 6 ሰብተምበር ዲብ መዲነት ኬፕ ታውን ግብለት አፍሪቅያ ገብእ ለሀላ እድንያይ ወዕላ እቅትሳድ ክምሰል ትጋረፈቱ ተቃሪር ለሐብሮ። እብለ ህዬኒ ለቀድየት ዕላቀት ዲፕሎማስየት ክልኤ ለደውለት እተ ተእሲር እኩይ ለትወዴ ክምሰልተ ለባካት ምን ቅሩብ ለደሉ ሸርሖ። ሕኩመት ርዋንዳ እበ ኢተአመረ ሰበብ ምነ ወዕላ ክምሰል አንሰሐበት ልትሀደግ ሀላ። ብዝሓት ድወል አፍሪቅያ ለዲበ ጅምሁርየት ግብለት አፍሪቅያ ዲብ ሀለ መአሰሳት ትጃረት ላጅኢን ለአመመ ህጁም ክምሰል ልትቃወመ ሸርሐ ክምሰል ህለያ ተቃሪር ለሐብሮ። ዲብ ጅምሁርየት ግብለት አፍሪቅያ እብ ላጅኢን ምነ ለትበገሰ ነዓር ዲብ አዳም ወማል ከሰር ለአጀረ ለሀላ ሰልፍ ክምሰል ኢኮን ልትሐበር። አሜሪካ ተስዲር ፔትሮል ኢራን ለአመመ መንዕ ሐዲስ ዮም 5 ሰብተምበር ቀረረት። ለመንዕ ምስል ተስዲር ፔትሮል ለዐድ ዕላቀት ለበን ሸሪካት፣ መራክብ ወአፍራድ ለከምክም ክምሰልቱ ሜርሐት አሜሪካ ሸርሐት። ምናተ ሕኩመት ኢራን ለሸርሕ ኢትከበተቱ። አሜሪካ ተስዲር ፔትሮል ኢራን ዲብ ደረጀት ባሕ እግል ትትከሬ ትከድም ክምሰል ህሌት ዲብ ሸርሕ ጻንሐት ተ። እዳረት ረኢስ ዶናልድ ትራምፕ ዲበ ዮም 3 ሰብተምበር ዲበ መአሰሳት በራምጃት መአሰሳት ፍጥር ኢራን መነዕ ክምሰል ወዴት ዲብ ልትአመር፣ እሊ እብ ትሉሉይ ገብእ ለሀላ መነዕ ፍንጌ ክልኤ ለደውለት ለትከለቀ ኢመፋሀመት ለአኬት ገበይ እተ ናስኡ ክምሰል ሀለ ተቃሪር ለሐብሮ። አሜሪካ መናግእ ዲፕሎማስየት ኩሉ ክምሰል ደብአት ለለአትዐግብ ረኢስ ኢራን ሐሰን ሮሓኒ ዐዱ ለመነዕ እንደ ኢልትረፈዕ ዲብ ህድግ እግል ትእተ ዱሊት ክምሰል ኢኮን ሐበራ። ምናተ ረኢስ ትራምፕ መጥመጦር እትሊ ወርሕ እሊ ዲብ ኒውዮርክ ለልትሰርገል ለሀላ ዓም ወዕለ ሙነዘመት መጅልስ ቅራን ምስል ረኢስ ሮሓኒ እንደ አመሕበረ እግል ልህደግ ክምሰል ቀድር ሕቡር ሀላ። አሜሪካ ወቻይና እት ኩሩም ለዐለ ህድግ ትጃረት ምን ሐዲስ እግል ለአንብታሁ እት መፋሀመት በጽሐያ። እላ መፋሀመት እላ ለዓልያም ሄድገት ትጃረት ክልኢተን ድወል እት ዮም 4 ሰብተምበር ሐቆለ ወደው ልቃአት ናይ ተለፎንታ እትለ ደረጀት እላ እግል ትትበጸሕ ለትቀደረት። እለ ህድግ እሊ እግላ ክሉቅ ለጸንሐ አከይ መቅርሕ ሐል እግል ሊደ እግሉ ክምሰል ቀድር ሰብ መዝ ትጃረት ክልኢተን ድወል ለቦም ተሰእየት ሸርሖ ሀለው። አሜሪካ ለሐልፈት ሳምን እት ለበብስ አስእን ቴሌቪዝዮናት ብዳዐት ቻይና ናይ 15 ምእታይት ወሱክ ጥልበት ዝቤ ዲብ ትትሐድድ፣ ቻይናመ እበ ምን ለዐል ብዳዐት አሜሪካ ገብእ ለቴለቱ ጀማርክ እግል ቲደ ሕፍዝ ዋጀት ክምሰል ህሌት ልትአመር። አክባር ዲብለ ተማ።